ทำไมนะต้องอย่างนั้นเนี่ยเนี่ยสี่ดอกเบี้ยงานนี้นะกุฎลาสีดากุฎลาตะเมงไกดาสีดังสานันดีสีดังสีกูรู้ได้ไหมสานันดีที่กงอีดากรียาดากำบุสีดาสีตรีเดียดาอังวิบะสานากันติโลเดียนอกันอันติวิบัสสนาสานันติติโกยสิกโกติโกยภาษิกโกติล่ะเลยส่วนกุฑละตะเมงไกตาสิทธังตรวายสิมากุฑโสิဖြစ်တဲ့အချိန်မှာတိတာတိတဲ့စိတ်ကလည်းကုฑโสิပဲဘာနဲ့တိတာလဲဆိုစေတောပရိယညာနေနစေတောပရိယညာနေနစေတောပရိယအဘိညာဖြင့်ကုသလတမင်ဂိတကုသိုလ်စေနှင့်ပြည့်စုံသောသည်စိတ်တန်စိတ်ကိုဇာနန္တိတိကုန်၏အဲ့ဒါကိုတော့ဝိသိစပြရတယ်ဒီမှာအဘိညာစိတ်အဲ့ဒါကအဘိညာဝိသိပါတော့ကုသိုလ်စိတ်ဆိုတဲ့နေရာမှာကုသိုလ်ဉာဏ်တာမဟုတ်သေးတဲ့ပုဂ္ဂိုလ်မှဖြစ်တယ်။ဒါကြောင့်မို့ကုသိုလ်စိတ်ကိုသိတယ်ဆိုတဲ့နေရာမှာဒီပုဂ္ဂိုလ်ကဉာဏ်တာမဟုတ်သေးတော့အရတမစိတ်ကိုမသိနိုင်ဘူး။ကုသိုလ်စိတ်ကအလုံးပေါင်း21ရှိ21တည်းကအရတမက်ကိုကျင်လိုက်လို့ရှိရင်နှုတ်လိုက်လို့ရှိရင်အဲတစိပဲ20ပဲကျန်တာအရတမက်နှုတ်လိုက်လို့ရှိရင်20ပဲကျန်တယ်အဲဒီကုသိုလ်စိတ်ထဲကတစိစိတ်ဒုဝိယတဏ္ဍမှာဖြစ်တဲ့တစိစိတ်ကဘဝင်မှာလာရိုက်တဲ့အခါမှာဘဝင်လှုပ်တဲ့ဘဝင်ရပ်သွားတဲ့ပြီးတဲ့အခါမှာမနောဒရာဝိဇံပရိကံဥပဇာအနုလောကုတ္တရဘူးအဘိညာဉ်ဆိုပြီးတော့ဖြစ်ဒါအဘိညာဝိရှိပဲဒီစိတ်ကနေဒီစိတ်အထိဘာကိုသိတယ်လဲဆိုရင်ကုသိုလ်စိတ်ကိုသိတာသူတို့ဘာရဲ့တဏ္ဍာမှာဖြစ်တဲ့ကုသိုလ်စိတ်ကိုသိတာအာမနောဒရာဝိဇံပရိကံဥပဇာအနုလောကုတ္တရဘူးပရိကံဥပဇာအနုလောကုတ္တရဘူးဆိုတာဘာစိတ်လဲဆိုရင်ဒီကပင်စမဇံဖြစ်မှာဆိုတော့ဒီမှာဥပေက္ခဉာဏတံပြောစေဖြစ်တာမဟာကုသိုလ်ဥပေက္ခဉာဏတံပြောအတ္တင်္ဂါရိကတတ္တင်္ဂါရိကနှစ်ပါးရဲ့တပါးပါးဒီ၄ချိန်ဖြစ်တယ်ပထမတစ်ချိန်ကိုပရိကံလို့ခေါ်တယ်ဒုတိယတစ်ချိန်ဥပဇာတတိယတစ်ချိန်အနုလောနောက်ဆုံးတစ်ချိန်ကုတ္တရဘူးအဲ့ဒီစိတ်တွေနဲ့ဒီကုသိုလ်စိတ်ကိုပဲလေ့ရတယ်သူဘာစိတ်ထဲမှာဥပမာဆွမ်းလောင်းနေတဲ့သူပဲဆိုလို့ရှိရင်တော့မဟာကုသိုလ်စိတ်ဇံဝင်စားနေတယ်ဇံဝင်စားရဲဆိုလို့ရှိရင်တော့အဲဇံကုသိုလ်စိတ်နာသောတာပတ္တိမဲ့စိတ်တောင်းလဲတက္ကရကံမဲ့စိတ်အနာဂံမဲ့စိတ်နာရတမဲ့တော့မပါဘူးဘာလို့လဲဆိုတော့ तू ကဈာန်တာမဟုတ်သေးလို့ပြီးတဲ့အခါကျတော့မှအဘိညာဉ်ဆိုတဲ့နေရာမှာရူပဝဆရပင်စမဇံကုသိုလ်စိတ်ဖြစ်အဲပြီးတော့ဘဝင်ပြန်ကြပါဘူးဘဝင်အဲ့ဒီအဘိညာဉ်စိတ်ပြီးတဲ့အခါမှာနောက်ထပ်ရိုးရိုးမနောဒွါရဝိသိစိတ်တွေနဲ့သူတစ်ပါးရဲ့စိတ်ကိုသိတာ။ဘဝင်ကဆလနာဘဝင်ကုပိစေကအဲသူတစ်ပါးရဲ့ကုသိုလ်စိတ်ကဘဝင်မှာလာတိုက်ခိုက်တဲ့အခါမှာဘဝင်ရက်သွားတယ်။ပြီးတဲ့အခါမှာသူတစ်ပါးရဲ့ကုသိုလ်စိတ်ကိုအာရုံပြုပြီးတော့မနောဒွါရဝိဇံအဲဇောခုနှစ်ကြိမ်ပြန်ပွင့်ပွင့်
อ่าสองคนเจนส่วนเนี่ยมามาคุณตัวเสียบ้างอันที่คุบาลีโรกาคุณตลอดดามคุณตลอดดามาดาแต่ยันปากกาบาลีโรยเสกแต่งานสาธิมกุกุคุณตลอดดามคุณตลอดดามาดาตีเสียกาเลยคุณตัวเสียตีเรศกาเลยคุณตัวเสียအဲ့ဒါတိဇေယကုသိုလ်စိတ်ကတိတဲ့ကုသိုလ်စိတ်ကိုအာရမဏပစ္စည်းနဲ့ကျေစွပြုတယ်ကုသလောဓမ္မကုသလတ္တဓမ္မတာအဲ့ဒါဥမာအကျယ်ချက်ပြောတော့စေတောပရိယဘိညာဉ်နဲ့သူတော်ဘာရဲ့ကုသိုလ်စိတ်ကိုတိတယ်ပေါ့အဲ့ဒီကမှသူတော်ဘာရဲ့ကုသိုလ်စိတ်ကအကြောင်းတရားတိတဲ့စိတ်ကအကျိုးတရားတကယ်ဖြစ်စဉ်ကဝိသိစကြည့်မယ်ဆိုဒီတိုင်းပဲနော်အဘိညာဉ်နဲ့တိတဲ့အခါမှာနောဒရာဝဇံပရိကံဥဇံအနုလုံကုတ္တရပုအဘိညာဉ်အဘိညာဉ်ပြိတ္တကံကနောက်ကကတ်လိုက်လာတဲ့ဝုထိရည်နဲ့သူတော်ဘာရဲ့စိတ်ကိုသိတာမနောဒရာဝဇံဇော9ကြိမ်အဘိညာဉ်တော့သူကတခါပဲဖြစ်တာပြီးလို့ရှိရင်ဒီအဘိညာဉ်ရဲ့စွာရည်ကြောင့်နောက်ထပ်ရိုးရိုးမနောဒရာဝုထိနဲ့သူတော်ဘာရဲ့စိတ်ကိုဆက်ပြီးလို့ရတယ်မနောဒရာဝဇံဇော9ကြိမ်အဲဒီမှာသိစရာကုသိုလ်စိတ်သိတဲ့စိတ်ကလည်းကုသိုလ်စိတ်အဲဒီမှာတိစေယကုသိုလ်စိတ်တိတဲ့စိတ်ကလည်းပရိကံဥပဇာနုလုံကုတ္တရအဘိညာဉ်ဒါလည်းအာရုံကုသိုလ်စိတ်အဲဒါကိုဒါကဝိသိပုံစံရှားပြန်အဲဒီသဘောတရားကိုနော်စာနယ်ရေးတဲ့အခါကျတော့ပုထုဇဉ်သောတာပန်တက္ကရာကံအနာကံဟူသောတိခါရုတိပုထုဇဉ်ဟာတတသောတာပန်တက္ကရာကံအနာကံတိခါရုတိအဲ့ကုရုဇင်ကကုရုဇင်မှာလည်းကုသိုလ်စိတ်ဖြစ်တယ်သောတာပန်တက္ကရာကအနာဂမ်လည်းကုသိုလ်စိတ်ဖြစ်တယ်စေတောပရိယဘိညာဉ်ဖြင့်အရတမေကျင်ကုသိုလ်20ကိုတည်သောအခါဒီပုံစံစိတ်အစဉ်ဖြစ်တဲ့အခါအရတမေကျင်ကုသိုလ်20တည်ဒါအာယုံကိုပြောပြတိစေယအာယုံအရတမေခြင်းကုသိုလ်20တိစေတောပရိယအဘိညာဉ်ကိစ္စတတ္တိရူပါဝဆရကုသိုလ်ပင်စမဇာနှင့်ဒီဟာကိုပြောပြအာယုံကဒီမှာကုသိုလ်20တိတဲ့စိတ်ကအဘိညာဉ်ကုသိုလ်ပင်စမဇာအာယုံကဒီမှာကုသိုလ်20တိတဲ့စိတ်ကမာကုသိုလ်စိတ်ရှိခုအရတမဲ့ခြင်းကုသိုလ်20တိအကြောင်းတရားကိုပြောတာစေတောပရိယအဘိညာဉ်ကိစ္စတတ္တိရူပါဝဆရကုသိုလ်ပင်စမဇာနဲ့အဘိညာဉ်ကအမျိုးမျိုးရှိတယ်အဲရုပ်ကိုမြင်တာရှိတယ်အတန်ကိုကြားတာရှိတယ်ကံကိုမြင်တာရှိတယ်ရုပ်ကိုမြင်လဲရူပါဝဆရကုသိုလ်ပင်စမဇာနဲ့ဒီအဘိညာစိတ်ဆိုတာပင်စမဇန်စိတ်ဒီပင်စမဇန်စိတ်နဲ့အယုတ်လည်းမြင်တယ်နတ်တရားနတ်သားနတ်သမီးတွေပေါ့ငရဲတရားငရဲသားတွေဒီပင်စမဇန်စိတ်နဲ့ပဲအတန်ကြားတယ်ဒီပင်စမဇန်စိတ်နဲ့ပဲသူတို့ဘာစိတ်ကိုသိတယ်ဒါဒီပင်စမဇန်စိတ်လေးပဲမြင်လိုက်ဒီပင်စမဇန်စိတ်နဲ့ပဲကြားလိုက်ဒီပင်စမဇန်စိတ်နဲ့ပဲသူတို့ဘာစိတ်ကိုသိလိုက်အဲ့ဒါကိုအခုဒီမှာသူတို့ဘာစိတ်ကိုသိတဲ့အခါဖြစ်တာမျိုးကိုနော်ဒီမှာစေတောပရိယအဘိညာဉ်ကိစ္စတတ်တယ်လို့ပြောတာ။နတ်ပြည်ကိုလှမ်းကြည့်လို့နတ်သားနတ်သမီးတွေမြင်တယ်ဆိုရင်တော့ဒိဗသကုကိစ္စတတ်တယ်။ဒိဗသကုအလုံးလုံးပြီးတော့ဒီစိတ်ကလေးပေါ်လာ။အခုကသူတို့ဘာစိတ်ကိုသိပြီးတော့ဒီစိတ်ကလေးပေါ်လာတယ်။ဒါကြောင့်သူတို့ဘာစိတ်ကိုသိတဲ့အလုပ်ကိုလုပ်တယ်။ဒါကိုပဲကိစ္စတတ်တယ်လို့ပြောတာ။စေတောပရိယအဘိညာဉ်ကိစ္စတတ်သည်ပင်စမဇန်စိတ်ပေါ်တယ်အရောကနောက်ဝိသီရနဲ့တိရခမှာမာကုသိုလ်စိတ်ရှိခုအာအာဆိုတာဒါအကျိုးတရားကိုပြဒီစာပေလေးထဲမှာဒီကုသိုလ်စိတ်20ဆိုတာအကြောင်းတရားတီလို့ဘာလာပြန်တယ်သူကိုကုသလောဓမ္မောလို့ရေးတယ်ကုကုမှာကုသလောဓမ္မောကုသလတ္တဓမ္မတအာရမဏပိစေနပိစေကုသလောဓမ္မောကုသိုလ်တရားတီက
ุตระธรรมะตะคุโตติยะอารมณะปิเสนะอารมณะปิสิเพียงปิเสยเจตสิกดีหอดีพี่ดีไอ้ส่วนนี้เลยพี่ว่าในคำว่ากุตระธรรมะยะบาลีส่วนกุตุสิหนะเซกุตระธรรมะตะยะจระบาลีส่วนเป็นสมัสสรูปาวสระกุตุเป็นสมัสสเนี่ยมากุตุสิชิคูอจุติยะเอร่ากูบาลีรอมาพลูฮอเลสพยาสิโตปริยญาณีนะกุตระตเมกิตาสิตันสานันดีพลูฮอเลดีสาไปเลยอธิบายว่าเช่นเดียนะดีสาไปกันสิโตปริยญาณีนะกุตระตเมกิตาสิตันสานันดีนามาหนึ่งเบ็ดเดียวฟูโนมาจีไรสิ่งที่เราไปเนี่ยจะมีอะไรบ้างพวกเราได้ทำได้ทำอะไรกามากุโดนะอารูปากุโดเช่นไหนเขาอีนะที่สิ่งที่เราไปเนี่ยสระพระมาพิบัติอย่างนี้มาดีไหมนอกจากจะรอนอกจากไปมากุโดละขานาเอริวิรันยานัตตาสิ่งที่เราไปยานัตตานักดันตันยานัตตาอารมณ์อยู่ตัวนอกจากไปยานบาลีอย่างยานบาลารอตัวธรรมะที่ด้านนี้เนี่ยโหราถ้าสาบไปพอดีอย่างนั้นมีอุปนิเดชเอาเยอะแยะน่าจะมีอุปนิเดชมาอาการด้านนี้ใส่แล้วน่ากูดูถ้าก็ฌานวิธีฌานวิธีถ้าการสังเวชานะวิธีปฏิบัติจริงๆต้องเกิดได้เนาะสาแต่เราเนี่ยบาลีสูตรเช่นสานาวิธีสันสิสานพิเดียคาหรือเปล่าสัญญาบุตรอัตโลชีมโนรราวิสานสองคนจะเดลุริเว็บเช่นนั้นเลยเช่นมาบ่งเล่าไหมบ่งเยี่ยมไหมสองคนจะเปลี่ยนผู้เว้นผู้เว้นเปลี่ยนเช่นมาสายอ่านทุเรศันที่มโนราวิจารณ์ปฐวีกระได้อายุยูไรเช่นปฐวีกระได้มูยูราที่สองคนจะเรียนปฐวีกระได้ดีราถ้ากูดีมาแล้ววิญญาณในสายระนาสายอ่านทุเรศันตัวอ่านตัวอายุที่อ่านอากาศในสายระนาคู่ตัวถ้ากูเช่นเดียร์นะอันเดียวมูวุฒิบังคับเอาเปลี่ยนเปลี่ยนเนี่ยกูที่ไปโน้มบอกกันเลยเอาเปลี่ยนเปลี่ยนเนี่ยอะไรมาสิ่งเหล่านี้ก็สิ่งเหล่านี้ใช่มาบุญในชีวิตสิ่งเหล่านี้เนาะมาเลยบุญในชีวิตอะไรมาจะบุญบุญบุญสิ่งเหล่านี้พี่ติวรู้กันสิ่งเหล่านี้พี่ตัวเลยบุญบุญบุญสิ่งเหล่านี้พี่ตัวพี่รู้กันสิ่งเหล่านี้พี่ตัวไม่ส่วนบุญงั้นยัดไปยังอะไรมาบุญยัดเดียวไม่ยากแค่มาเล่าเดียวเล่าเดียวยัดเดียวลงได้ใช่ไหมมาพับเชื่อว่าบุญงานลงได้เลยใช่ไหมที่น้องมาบอกแม่ใช่ไหมยังอายุเดียกับบุญมาลาใต้ลูกดาวเว้ยมันน้อยตัวมาใต้เดียวกันอายุงานมันน้อยตัวมาใต้เดียวอายุลาใต้เสียอายุสวรรค์ตีเสียตีเสียบอกเลยบอกเรื่องนี้เช่าเนี่ยเสียมีสินาหน้าข้าวชากูสิบสาสารุปยมเสวนสักคู่ดวาระตอดาดวาระกาณาดวาระสีวาดวาระกายาดวาระมโนดวาระกูดีมามีสิมาลาดูรำโหที่อายุงามีสิมาลามาดูนานข้องชาโกมาลามาดูเบมาลาดูเลยสิพวงสิมาลาดูเลยดาวเวที่อายุที่ยากามโนดวาระมาลาได้เดือดด้วยแต่ยังพวงสุดเดือดพวงยากเดือดพี่รำมโนดวาระเวสันสิกามโนดวาระมาปอเรอายุงสามพี่รำดีพอเรื่องอายุมาบาลีสุอากาดาปีละปริการอุปสรรคอนุโลมกุฎระบุอากาดาในสายระนาคูโดตีปีละเรื่องจริงพอเลยตัวมหาคูโดเสียก็นอกจากพอเมื่อสังฆาอารูปัสสังพิเดด้วยจอมที่มาอุปเคราะห์เสียไปบอกเลยอารูปัสสังที่อุปเคราะห์สังอุปเคราะห์สังพิเห็นเชื่อการปริการอุปสรรคอนุโลมกุฎระบุส่วนนี้มาอุปเคราะห์เสียไปบอกเลยมหาคูโดอุปเคราะห์เสียญาณน่ะตามอยู่ไปบ่รู้ยาเลยอะติงคาริกาตะติงคาริกาတော့ยาอะติงคาริกาเลยยาตะติงคาริกาเลยยาဖြစ်နိုင်တဲ့များကမဟာကုသိုလ်ဥပေက္ခဉာဏတံပြော
အတ္တင်္ဂါရိကတတ္တင်္ဂါရိကနှစ်ပါးတည်းကတစ်ပါးပါးဒီ၄ချိန်ပေါ်တယ်ဘာတိလဲဆိုအာဂတနဲ့စာရဏကုသိုလ်ကိုတိနော်ဒီမနောဒရာဝေဇန်ဇော9ချိန်တော့လည်းအဲ့တိုင်းပဲတိတာပဲမနောဒရာဝေဇန်ဇော9ချိန်ဘာတိလဲဆိုဒီအာဂတနဲ့စာရဏကုသိုလ်ပဲတိတာသူကတရားအထုတ်နေတဲ့အချိန်မှာဖြစ်တာပေါ့ဇံမယာသေးဘူးဇံရတော့မယ်ဆိုတော့ဒီအစဉ်မဟုတ်တော့ဘဲနဲ့ဒီအစဉ်ကိုပြောင်းသွားတယ်ပရိကံဥပဇံတို့လုံးကုတ္တရဘူးဒီဟာပဲတိတာပဲဒီမနောဒရာဝေဇန်ဇော9ချိန်เนี่ยเตียอ้าท่องนี่တော့လေဒီအာယုံကိုပဲသိတာအခုဇံရတော့မယ်ဆိုတော့လေဒီအာယုံကိုပဲသိတယ်သို့တော့စိတ်အစဉ်မှာတော့ဇော9ချိန်မလာတော့ကာမဇော4ချိန်ပဲလာတော့တယ်ဒီဟာကာမဇောကြီးပဲ9ချိန်မာကုသိုလ်စိတ်ကြီးပဲ9ချိန်အဲဒီမှာကျတော့မာကုသိုလ်စိတ်က4ချိန်ပဲဇာဘွဲလို့တော့မတတ်မှတ်တော့ပရိကံဥပဇံအနုလုံကုတ္တရုတတ်မှတ်လိုက်တယ်ပြီးတဲ့အခါမှာဒီကုသိုလ်ကိုသိပြီးတော့တဲ့နော်ဇံစိတ်ပေါ်လာတယ်အဲ့ဇံစိတ်ကဘာလဲဆိုဝိညာဉ်နဲ့စာရဏကုသိုလ်စိတ်ကဒီအာယုံရှိမှမနောဒရဝိဇံပရိကံဥပဇံအနုလုံကုတ္တရပုဇံပေါ်လို့ရတယ်။ဒီအာယုံကိုသိပြီးတော့တဲ့အာကာသနဲ့စာရဏကုသိုလ်ဆိုတဲ့အာယုံကိုသိပြီးတော့မနောဒရဝိဇံစိတ်ပေါ်တယ်ပရိကံပေါ်တယ်ဥပဇံပေါ်တယ်အနုလုံပေါ်တယ်ကုတ္တရပုပေါ်တယ်ဇံပေါ်တယ်။အဲ့တော့အာကာသနဲ့စာရဏကုသိုလ်အကြောင်းမနောဒရဝိဇံအကျိုးအာကာသနဲ့စာရဏကုသိုလ်အကြောင်းပရိကံဆိုတဲ့စိတ်စတသိက်အကျိုးအာဂါတာနဲ့စာရဏကုသိုလ်အကြောင်းဥပဇာဆိုတဲ့စိတ်စတသိက်အကျိုးအာဂါတာနဲ့စာရဏကုသိုလ်အကြောင်းအနုလုံကုတ္တရဘူးဆိုတဲ့စိတ်စတသိက်အကျိုးအာဂါတာနဲ့စာရဏကုသိုလ်စိတ်အကြောင်းဝိညာဉ်နဲ့စာရဏကုသိုလ်စိတ်အကျိုးစိတ်စတသိက်အကျိုးအဲ့ဒါကိုအရမအနန္တရတော်ကသင်ခဲ့တယ်အနန္တရတော်ကသင်တော့ဒီဘဝစိတ်ပြောက်ပါမှဒီဘဝစိတ်ပေါ်တယ်ဆိုရှေ့ဘဝကအကြောင်းနောက်ဘဝကအကျိုးပေါ့ဒါကဒီဘဝစိတ်ပြောက်မှဒီဘဝစိတ်ပေါ်လို့ရရှေ့ဘဝကအကြောင်းနောက်ဘဝကအကျိုးပေါ့ဒီဘဝစိတ်ပြောက်သွားတဲ့ခါမှာနောက်ဘဝစိတ်လေးပေါ်အောင်လုပ်ခဲ့တဲ့အနန္တရပေါ့ဒီဘဝစိတ်ပြောက်မှဒီဘဝစိတ်ပြောက်မှဒီဘဝစိတ်ပေါ်တယ်ဆိုတော့နတ္ထိဝိကတအဲလိုမျိုးတော့ကျေးဇူးပြုတာအခုဒီမှာလည်းအဲ့ဒီအနည်းနဲ့ဆိုရင်ဘဝကုပိစေရာအကြောင်းမနောဒရဝိဇန်အကျိုးပရိက္ခာအကြောင်းဥပဇာအကျိုးပေါ့ဒါကအနန္တရတမန္တရအဲ့ဒီနေတဲ့လဲတော့အကြောင်းအကျိုးတစ်ချိန်ထဲမှာဖြစ်နေတာပဲအခုဒီမှာအာကာသနဲ့စာရဏကုသိုလ်အကြောင်းမနောဒရဝိဇန်အကျိုးကြောင့်အာရမဏပစ္စယတတ္တိနဲ့အကြောင်းအကျိုးဖြစ်နေဒီစိတ်ကလေးပေါ်လာခြင်းအကြောင်းတရားဒီအနန္တရနဲ့ကြည့်မယ်ဆိုရင်ဘဝကုပိစေရာကအကြောင်းတရားပဲမနောဒရဝိဇန်ကအကျိုးတရားပဲအာရမဏနဲ့ကြည့်မယ်ဆိုရင်အာကာသနဲ့စာရဏကုသိုလ်ကအကြောင်းမနောဒရဝိဇန်ကအကျိုးအဲ့ဒါပင်စရဏဝိဇန်စိတ်ကလေးပေါ်ပရိက္ခာစိတ်ကလေးပေါ်လာရင်သူ့ရဲ့အကြောင်းတရားမှာရှေ့ကစိတ်နဲ့ကြည့်မယ်ဆိုရင်မနောဒရဝိဇန်အကြောင်းအနန္တရတမန္တရနတ်ရှိဝိကတနဲ့ကြည့်မယ်ဆိုရင်မနောဒရဝိဇန်အကြောင်းပရိက္ခာအကျိုးပေါ့အာရမဏနဲ့ကြည့်မယ်ဆိုရင်အာကာသနဲ့စာရဏကုသိုလ်စိတ်အကြောင်းပရိက္ခာဆိုတဲ့မဟာကုသိုလ်စိတ်အကျိုးအဲ့လိုဖြစ်နေတာအခုဒီမှာအာရမဏကိုပြောတဲ့အခါကျတော့အာကာသနဲ့စာရဏကုသိုလ်စိတ်ကအကြောင်းတရားပဲသူကိုတိပြီးတော့ပေါ်လာရတဲ့မနောဒရဝိဇန်အကျိုးသူပြောက်သွားတဲ့ခါမှာပင်စရဒရဝိဇန်ပရိကံပေါ်တဲ့အကျိုးဥပဇံအကျိုးအနုလုံအကျိုးဂုတ္တရပုအကျိုးဇံအကျိုးပေါ့နော်ဝိညာဉ်နဲ့စာရဏဇံဒါအခုဒီမှာကျတော့ကုကုကိုပြောနေတာအကြောင်းလဲကုသို့အကျိုးလဲကုသို့ဖြစ်ရမယ်ဆိုတော့အာကာသနဲ့စာရဏကုသို့အကြောင်းမနောဒရဝိဇန်အကျိုးအကြောင်းမပြောသေးဘူးသူကကုသို့စိတ်မဟုတ်ကရိယာစိတ်အခုဒီမှာပြောနေတာကအာကာသနဲ့စာရဏကုသို့အကြောင်းပရိကံကုသို့အကျိုးဥပဇံကုသိုလ်အကျိုးအနုလုံဂုတ္တရပုဇံကုသိုလ်အကျိုးနောက်ကဒါကြတော့ဇံနေလင်္ကာကရေးပြတယ်ပေါ့နော်ဆယ်ကဖြစ်ခြင်းဖြစ်မယ်နှစ်ခါနေစပြီးတော့အခါ100 200 1000 2000တသိန်းနှစ်သိန်းပေါ့အဲ့ဒါကြတော့ဇံဝင်စားတာဖြစ်သွားတယ်အဲဇံရတာဆိုလို့ချင်းတကြိမ်ပဲဇံရပြီးတဲ့ပုဂ္ဂိုလ်ကဇံဝင်စားခြင်းလည်းဆိုရင်ဒီဇံစိတ်ကလေးကိုအာယုံပြုပြီးတော့စိတ်အစဉ်ပေါ်လာတယ်ဒီနေ့ပြောမယ်ဆိုဒီဇန်စိတ်ကလေးကဘဝင်မှာလာရိုက်တော့ဘဝင်လှုပ်သွားတယ်ဘဝင်ရက်သွားတယ်ဒီဇန်စိတ်ကလေးကိုသိပြီးတော့မနောဒရဝိဇန်စိတ်ပေါ်တယ်ပြီးတဲ့ကံမှာပရိကံဥပဇာအနုလုံဂုတ္တရုပေါ်တယ်ပြီးရင်ဒီဇန်စိတ်ကိုသိပြီးတော့ဝိညာဉ်နဲ့စာရဏဇန်စိတ်ဒီအချိန်ပေါင်းများစွာပေါ်တယ်ပေါ်တဲ့ကံမှာသိစေရာအာကာသနဲ့စာရဏကုသိုလ်ဒီအကြောင်းတရားအာရမဏပစ္စည်းသူ့ကိုသိပြီးပေါ်လာရတဲ့မနောဒရဝိဇန်ပရိကံဥပဇာအနုလုံဂုတ္တရုဇန်စိတ်စတသိက်တွေကအကျိုးတရားအာရမဏပစ္စည်းရဲ့အကျိုးတရားသာမဏေ330နဲ့ဒါကို
ပါဠိတော်မှာလေအာကာသနဲ့စာယရဏကုသလံသူ့ကိုသိပြီးမှဝိညာဉ်နဲ့စာယရဏကုသလံသာဝိညာဉ်နဲ့စာယရဏကုသောအရမဏပိစေနပိစယောအာကာသနဲ့စာယရဏကုသောအကြောင်းဝိညာဉ်နဲ့စာယရဏကုသောအကျိုးဒါောဒီမှာရေးပြန်ဝိညာဉ်နဲ့စာယရဏဇံရသည့်အခါရရဲဆိုတာကဇံတစ်ချိန်ပဲဖြစ်တဲ့ဟာကိုပြောတာဇံရသည့်အခါဆိုတာဇံစိတ်တစ်ချိန်နဲ့ပါတဲ့ဟာကိုပြောတာဒီလိုမျိုးတစ်ချိန်နဲ့ပါတဲ့ဟာကိုပြောတာအဲ့တော့ကဝိညာဉ်နဲ့စာယရဏဇံကုသိုလ်ဇံဝင်စားသည့်အခါဝင်စားသည့်အခါဆိုတာဒီလိုမျိုးဇံနဲ့အချိန်ပေါင်းများဆိုတာပါတဲ့ဟာကိုပြောတာအဲ့တော့သိစေရဇံတရားကအကြောင်းတရားအဲသိတဲ့ဝိညာဉ်နဲ့စာယရဏကုသိုလ်စိတ်ကအကျိုးတရားအာကာသနဲ့စာယရဏကုသလံဝိညာဉ်နဲ့စာယရဏကုသလံသာအရမဏပိစိဏပိစယောနောက်တစ်ခုကအာကိဉ္စိညာယရဏကုသလံနေဝတေညာနာတေညာရဏကုသလတအာရမဏပိစေနပိစယောပါဠိစာပဲကြည့်တယ်မှာဒီတစ်ပိုက်ပါအော်ဒီမှာလဲဇံရတယ်တဲ့ဗာဇံရတယ်လဲဆိုရင်နေဝတေညာနာတေညာရဏဇံအော်ယဟန္တာမဟုတ်သေးတဲ့ပုဂ္ဂိုလ်ဇံရတာဒီဇံရဖို့အတွက်တရားထိုင်တဲ့အခါမှာလဲမနောတောရဝေဇံဇော9ကြိမ်ပဲဖြစ်တာပဲမနောဒရာဝိဇ္ဇံမဖြစ်ခင်မှာအာယုလာတိုက်တော့ဘဝင်လှုပ်တယ်ဘဝင်ရက်တယ်ပြီးရင်မနောဒရာဝိဇ္ဇံဇော9ကြိမ်ပြီးလို့ရှိရင်ဘဝင်ဒီကနေဒီထိကဘူဝိထိပဲအဲဒီစိတ်တွေကဘာသိလဲဆိုရင်ဒီအာကိဉ္စညာရဏကုသိုလ်သိတာအဲသူအာယုံယူပြီးတော့တရားမှတ်တယ်တရားမှတ်တဲ့အခါမှာမာကုသိုလ်စိတ်ရှင်းပါးရတဲ့ဘာဘာဖြစ်တာဇော9ကြိမ်လုံလောက်တဲ့တမာရီရတဲ့အခါကျတော့ဒီပုံစံမဟုတ်တော့ဘဲနဲ့ဒီဇန်စိတ်ကိုသိပြီးတော့မနောဒရာဝိဇန်စိတ်ပေါ်တယ်ပြီးတဲ့အခါမှာပရိကံဥပဇံအနုလုံဂုတ္တပုဇံပေါ်တယ်အဲ့ဒီဇံမှာတော့အရူပဇံရဲ့နောက်ဆုံးဇံနေဝတင်ညာနာတင်ညာယရဏကုသိုလ်ကြိမ်နဲ့ရှင်းပြထားတယ်ဟုတ်ပထမဦးဆုံးရတဲ့အခါမှာတကြိမ်ပဲဇံရသည့်အခါဇံရတဲ့အခါမှာဖြစ်ပေါ်လာတဲ့စိတ်စဉ်တွေဒီတိုင်းပဲနေဝတင်ညာနာတင်ညာရဏကုသိုလ်ဇံရသည့်အခါဘယ်ဇံမဲ့ရရပထမဇံရလည်းတကြိမ်ပဲပေါ်မှာနော်ရူပပထမဇံရတော့လည်းတကြိမ်ပဲအရူပဇံတွေရတော့လည်းတကြိမ်ပဲဘယ်ဇံမဆိုတရားအထုတ်နေခြင်းကနေဇံစိတ်ကလေးစဖြစ်ပြီးဆိုရင်တကြိမ်ပဲဖြစ်တယ်အဲတကြိမ်ဖြစ်ပြီးတဲ့အခါမှာနောက်တစ်ခါအဲ့ဒါကိုပြန်ဝင်စားတဲ့အခါဆိုရင်တော့နှစ်ကြိမ်သုံးကြိမ်ကစပြီးတော့အကြိမ်ပေါင်းများစွာဖြစ်လို့ရတယ်။ဒါကဝင်စားတဲ့ပုံစံဇန်နေအကြိမ်ပေါင်းများစွာချတာ။အဲ့တော့အာကိနေဝတင်ညာနာတင်ညာရဏဇန်ကိုဝင်စားရင်ဒီအာယုံမဲ့သိနိုင်တာ၊ကျန်တာတွေမသိနိုင်ဘူး။ဒီစိတ်ရဲ့အာယုံကဒါပဲ။ဒီအာယုံကိုသိပြီးမှဒီနေဝတင်ညာနာတင်ညာရဏပေါ်လို့ရအကင်းစင်ညာရဏကုသိုလ်ကိုသိပြီးမှနေဝတင်ညာနာတင်ညာရဏကုသိုလ်ပေါ်လို့ရတခြားအဆင့်သိလို့မရအောင်အတန်သိလို့မရအောင်အနတ်သိပေါ်လို့မရရိုးရိုးမှကုသိုလ်စိတ်တွေသိပြီးပေါ်လို့မရဒီကုသိုလ်စိတ်ကိုသိပြီးမှဒီကုသိုလ်စိတ်ပေါ်လို့ရမဟာကုသိုလ်စိတ်ကြတော့ဒီကုသိုလ်သိလို့ရအကင်းစင်ညာရဏကုသိုလ်သိပြီးတော့မဟာကုသိုလ်ပေါ်လို့ရတယ်ပရိက္ခာအနေနဲ့ပေါ်တယ်ဥပဇာအနေနဲ့ပေါ်တယ်အနုလုံအနေနဲ့ပေါ်တယ်ဂုတ္တရုံနဲ့ပေါ်တယ်တရားမှတ်တဲ့အချိန်မှာလဲရိုးရိုးမှာကုသိုလ်စိတ်တွေပေါ်တယ်ရှင်းပါးရတဲ့ဘာပါဘာသိလဲဆိုအာကိဉ္စညာရဏကုသိုလ်စိတ်ကိုသိတာမာကုသိုလ်စိတ်ရှင်းပါးကနော်ဒီအာကိဉ္စညာရဏကုသိုလ်သိလို့ရတယ်အရူပဆံကိုသိလို့ရတယ်ကာမကုသိုလ်ကအရူပကုသိုလ်သိလို့ရတယ်အရူပကုသိုလ်ထဲမှာနေဝတင်ညာနာတင်ညာရဏကုသိုလ်သိဟိုတခြားအရာတွေလျှောက်သိလို့မရဘူးသူသိနိုင်တာဒါလေးပဲအာကိဉ္စညာရဏကုသိုလ်ပဲအဲဒီကုသိုလ်စိတ်လေးကိုအားပြုပြီးတော့တောင်ဝေးဆွဲသလိုဆွဲပြီးတော့နော်ကျိုးရန်ဆွဲသလိုဆွဲပြီးတော့ဒီစိတ်ကလေးကပေါ်လာရတာအဲဒါကအကြောင်းတရား
သူ့ကိုအားပြုပြီးတော့တောင်ဝေးထောက်သလိုထောက်ပြီးတော့ကျိုးဆွဲသလိုဆွဲပြီးတော့ပေါ်လာရတဲ့နေဝတ္တညာနာတညာနာကုသိုလ်ဇံကအကျိုးတရား။ဟောပြောတာနေဝတ္တညာနာတညာရဏကုသိုလ်ဇံရသည့်အခါဒီပုံစံစိတ်ဆင်ဖြစ်တယ်ဒါကနေဝတ္တညာနာတညာရဏကုသိုလ်ဇံဝင်စားသည့်အခါဒီပုံစံစိတ်ဆင်ဖြစ်တယ်ဝုတိဖြစ်တယ်။အဲအဲ့ဒီအခါတွေမှာတဲ့နော်ဖြစ်ပေါ်လာတဲ့ဇံစိတ်ကအကျိုးတရားပဲအဲသူ့ရဲ့အာယုံတရားပါအကြောင်းတရားပါအာကင်စင်ညာရဏကုသိုလ်ကအကြောင်းတရားသူ့တည်ပြီးတော့ပေါ်လာရတဲ့နေဝတ္တညာနာတညာနာကုသိုလ်ကအကျိုးတရားအရမနာပစ္စည်းနဲ့ကျေစုပြုတာဒါကိုပါဠိတော်မှာအာကိစင်ညာယရဏကုသလံနေဝတ္တညာနာတ္တညာယရဏကုသလံတံအရမနာပစ္စေနပစ္စယောလို့ဟောတယ်နောက်ဆုံးတစ်ပိုက်ပါနော်စာပဲကြည့်တယ်မှာကုသလခန္ဓာဒါအကြောင်းတရားပဲကုသလခန္ဓာအကြောင်းတရားပြကုသိုလ်စိတ်ကိုသည်လို့ထည့်ပြန်ကုသလကုသိုလ်စိတ်တွေကိုပဲခြေစပြုတာဒါပေမဲ့အဘိညာဉ်အလုံးလုံးတဲ့ကုသိုလ်စိတ်တွေဘာအဘိညာဉ်လဲလဲဆိုရင်အေဒီဝိဒညာဏတာအေဒီဝိဒညာဏတာစေတောပရိယညာဏတာပုဗ္ဗေနိဝါဒနုတ္တိညာဏတာယထာကံမူပကညာဏတာအနာကတံတညာဏတာအရမဏပိစေနပိစယောတဲ့ကုသလခန္ဓာအကြောင်းတရားအေဒီဝိဒညာဏတာအကျိုးတရားကုသလခန္ဓာအကြောင်းတရားစေတောပရိယညာဏတာအကျိုးတရားကုသလခန္ဓာအကြောင်းတရားပုဗ္ဗေနိဝါဒနုတ္တိညာဏတအကျိုးတရားကုသလခန္ဓာအကြောင်းတရားယထာကံပကညာဏတအကျိုးတရားကုသလခန္ဓာအကြောင်းတရားအနာကတဏညာဏတအကျိုးတရားအဲ့တော့သူကဘာညာမဲ့ပြောပြောအေဒီဝိဒညာစေတောပရိယညာပုဗ္ဗေနိဝါဒညာယထာကံပကညာအနာကတဏညာဖြစ်မဲ့စိတ်ကတော့ရူပဝဆရပင်စမဇံကုသိုလ်ပဲအဲ့တော့ယဟန္တာမဟုတ်သေးဘူးယဟန္တာဆိုရင်ကရိယာယဟန္တာဆိုရင်ဒီညာမှာကရိယာဖြစ်မှာအဲကရိယာဖြစ်မယ်ဆိုရင်ကုကုမဟုတ်တော့ကုကုမဟုတ်တော့အဲကုပြာဖြစ်မှာသိစရာကကုသို့သိတဲ့စိတ်ကကရိယာဆိုအပြာကတာပါအခုကသိစရာကလည်းကုသို့သိတဲ့စိတ်ကလည်းကုသို့ဆိုကုကုတင်ရှာရအဲကျုံးဝင်တာပေါ့ကုသလောဓမ္မကုသလတဓမ္မတာအာရမဏပိစေနပိစယောပေါ့ကုသို့တရားလေးတွေခန္ဓာမှာပေါ်တယ်သူကစိတ်ပဲကုသိုလ်ဆိုတာစိတ်ပဲအဲကုသိုလ်ဆိုတာစိတ်ဖြစ်တဲ့အတွက်ကြောင့်သူကသိတာပဲသိတဲ့စိတ်ကလေးကကုသိုလ်တဲ့အဲသိတဲ့စိတ်ကလေးကကုသိုလ်ကဘာလို့သိလို့ရတယ်လဲဆိုတော့အကုသိုလ်လည်းသိလို့ရတယ်ကုသိုလ်လည်းသိလို့ရတယ်အဗျာကတ္တကိုလည်းသိလို့ရတယ်ဒါပေမဲ့ဒီနေရာမှာကုသိုလ်စိတ်ကိုသိပြီးတော့ကုသိုလ်စိတ်ပေါ်လာကိုပဲပြောတာဆိုတော့ကြံမဆိုင်တာတွေဖယ်လိုက်တော့ကုသိုလ်စိတ်ကလေးကိုသိတဲ့အဲသိပြီးတော့ကုသိုလ်စိတ်ပေါ်ပုံကိုပဲအဲပြောတဲ့အခါကျတော့ဒီပုံစံထွက်လာတာပေါ့နော်ကုသလခန္ဓာသိစရာကလည်းပဲကုသိုလ်ပဲသိတဲ့စိတ်ကလည်းကုသိုလ်ပဲပေါ့ကရိယာစိတ်ယူလို့မရအဲ့တော့ကုသလခန္ဓာဆိုတာဘာပြောရလဲဆိုရင်ခုနကပြောတဲ့ကုသိုလ်စိတ်20ပါးရှိသမျှဆိုရင်တော့20အဲရှိသမျှဆိုရင်20တည်းပေါ့နော်ရတ္တမဲ့ကျင်လိုက်တော့20အဲ့တိတဲ့စိတ်ကတော့အဘိညာဉ်အနေနဲ့ယူလိုက်တာပေါ့နော်အဲတကယ်ပေါ်တဲ့စိတ်ကတော့ရူပဝဆရပင်စမဇံကုသိုလ်စိတ်အဲ့ဒီပင်စမဇံကုသိုလ်စိတ်ဒီပင်နော်အေဒီဝိဒအနေနဲ့အလုလုတဲ့တဘိုးပြတဲ့ခါမှာပေါ်လာပေါ့တဘိုးပြရင်လည်းဒီစိတ်ပဲပေါ်လာပဲအဲတဘိုးပြတဲ့အနေနဲ့ဒီစိတ်ပေါ်ရင်တော့အေဒီဝိဒအဘိညာဉ်ကိစ္စတတ်တဲ့ပင်စမဇံအဲ့လိုတော့တယ်ဒါမှကိစ္စတတ်တော့ပေါ့နော်အေဒီဝိဒအဘိညာဉ်ကိစ္စတတ်သောစေတောပရိယအဘိညာဉ်ကိစ္စတတ်သောပုဗ္ဗေနိဝါဒနုတ္တိအဘိညာဉ်ကိစ္စတတ်သောယထာကံကုကအဘိညာဉ်ကိစ္စတတ်သောအနာကတ္တအဘိညာဉ်ကိစ္စတတ်သော
รูปาวสระกุโดเป็นสมสังรูปาวสระเป็นสมสังกุโดดีเนี่ยที่เป็นสมสังกุโดว่าอภิญญาลุล่วงเนี่ยอภิญญางามยุคเวสีเนี่ยไอ้ดีวีระกิจการเดชะลุล่วงทางเปล่าแล้วอภิญญาลุล่วงไปด้วยเป็นสมสังสี่โบราณเลยข้ามมาเลยถ้ากูตีทะเลส่วนกุโดสี่ดีกูตีแล้วเราก็เปล่านะถ้าดีมั้ยกุโดดีจุดเดียวบอกว่าสาบายดีนะเนี่ยเนี่ยว่าชอบมีเพื่อนบอกว่าสาบายดีอะตีสุดเลยเช่นเจ้ามั้งอาส่วนจูบนะพูดดีมั้ยกุโดดีแต่จุดเดียวถ้ากูอายุยุบีเราบอกแล้วทะเลมั้งรัตแม่กุโดกูรัตแม่จีนกุโดนั่นเสกอายุยุบีกูทีกุตุเสกเลยกันทีกุตุเรกอายุพิบิโรปอลันดีมาอุทิมันจิไลเป็นสมัยสังกุตุกันทีกุตุเรกดีบิโรปอลันถ้ากันตีเสียถ้ากันตีได้เสียตีเสียกุตุเสกจังเดียตีได้เสียกุตุเสกจูเดียกุกุกันกุตุรอดดามกุตุรอดดามดาถ้าเป็นยาไม่ได้บอกมีกันเราอุมาเจอเชฟพีเร่ไปมาถ้าวิธีลูกคนละนู่นว่าเรามาเจอรอกุฎลธรรมโอสราวกุฎลขันธาโลอภิเษกทุเรากุฎลตาธรรมตาเอริวิรัญญาณตาสิทธบริยญาณตาปุเวนิวัตานุตริญาณตายะถากรรมกัญญาณตาอนาคณตญาณตาอารมณปิสีนาปิสีโอรูปาวสระเป็นสมสังสิกขยาอภิญญาอันนี้ตัวปอละเอริอภิญญาเนี่ยมีกว่าดีสิเดียวเอริอภิญญาสิกขยาปอได้ขามากุตุเรนติยานะครับแต่ชาอากุตุเรนติโลยานะพยากรณ์เรนติโลยานะดูตอนนี้เนี่ยมากุกุเดินชายะโยรันสโนกุตุเสกุเวสเวทุไรโดดูที่ไหนเนี่ยกุตุเสกับเราสิเลยส่วนนั่นเสียอะไรทำไมกูร้องมาที่ไหนบางทีเลยส่วนที่กุตุเสกับยานะสิมาพิจารณ์ครับยานะพิจารณ์เนี่ยกุตุเสกมาพิจารณ์ยานะมาพิจารณ์ได้ปุ๊กุเย่เป็นยังไงตีจากพิจารณ์ด้วยจังยานะพิจิมาพิเมอะไรทำไมเสกุมาที่ไหนอ่าเบญญะเนี่ยก็ทีมา5คู่ป่ะเนาะ1 2 3 5แล้ว2คู่จำนี่ดิอ่ะบาเลยส่วนเทพสักคู่เทพตอดะเออดีญามาเป็นสมสังสิทธิ์พอเลยเทพสักคู่กฤษณ์ตัดมั้ยส่วนยังฮะดีอเบญญะสิทธิ์ก็เทพสักคู่อลุก็ลงมั้ยส่วนยังตัวบาโอตีมาเลยส่วนအဆင်းကိုတည်မှာသူမြင်တာကိုဒိဗ္ဗစက်ကမြင်တဲ့အလုပ်လုပ်တာအဲ့ဒါဆိုရင် तू ကကုသိုလ်မဟုတ်တော့အပြာကနာဖြစ်သွားတယ်တကယ်လို့ဒီညမှာပေါ်တဲ့အဘိညာကဒိဗ္ဗသောတာအလုပ်လုပ်မယ်ဒါဒိဗ္ဗသောတာကိစ္စတတ်တယ်လို့ပြောတာအဲ့ဒါဆိုရင် तू ကဘာတည်မှာလဲဆိုအတန်ကိုတည်မှာအတန်ဆိုရင်လည်းရုပ်ပဲယုတ်ဆိုတာကုသိုလ်လည်းမဟုတ်အကုသိုလ်လည်းမဟုတ်အဲ့ဒါဆိုဘာလဲဆိုအပြာကတ္တအဲတကယ်လို့ဒီပင်စမစံစိတ်ကလေးကဟမ်အစင်းကိုတိမဲဆိုရင်အစင်းကအကြောင်းအဘိညာဉ်ကအကျိုးဖြာကုအတန်ကိုတိမဲဆိုရင်ဒိဗ္ဗတောဒအဘိညာဉ်ဖြစ်ပြီးတော့အတန်ကိုတိမဲဆိုရင်အတန်ကအကြောင်းအဘိညာဉ်ကအကျိုးပေါ့အတန်ကအပြာကတ္တအဘိညာဉ်ကကုသိုလ်ဆိုရင်ဖြာကုအဲ့လိုဖြစ်အခုပြောနေတာကုကုဆိုတော့အဲဒီနှစ်ခုနှုတ်ထားတယ်အဲ့ဒါမပါဘူးအဲအဘိညာခုနှစ်မျိုးတွင်တဲ့ဒီမှာ၅မျိုးအေဒီဝိရအဘိညာစေတောပရိယအဘိညာပုဗ္ဗနိဝါဒနောတရိအဘိညာယထာကံဝကအဘိညာအနာကတန္တအဘိညာ၅မျိုးဒိဗ္ဗစက္ခုဒိဗ္ဗတောတာပေါင်းရင်ခုနှစ်မျိုးခုနှစ်မျိုးရှိတဲ့တည်းမှာတဲ့ခုနှစ်မျိုးတို့တွင်ဒိဗ္ဗစက္ခုဒိဗ္ဗတောတာတို့တွင်ပိစ္ဆုတ်ဗံရူပါယုံတတ္တရယုံဒိဗ္ဗစက္ခုကရူပါယုံကိုအာယံပြုတာဒိဗ္ဗတောတာတတ္တယုံကိုအာယံပြုတာအာယံပြုတယ်ဆိုတာတိပြီးတော့ပေါ်လာတာကိုပြောတာဟိုကကိုကပန်းပွက်လေးမြင်တယ်ဆိုလို့ရှိရင်ပန်းပွက်လေးရအာယုံပဲမြင်တာမြင်တဲ့စိတ်ကအကျိုးပန်းပွက်ကအကြောင်းပေါ့အာယုံအာရမဏိကပန်းပွက်ကအာယုံမြင်တဲ့စိတ်ကအာရမဏိကပန်းပွက်ကပစ္စည်းပေါ့မြင်တဲ့စိတ်ကပစ္စည်းဥပ္ပံအဲ့မဲ့ဒိဗ္ဗစကုအဘိညာဉ်ကဘာဘောပဲတိမှလဲဆိုတော့ရူပယုံပဲရူပယုံအကြောင်းဒိဗ္ဗစကုအကျိုးတတ္တယုံအကြောင်းဒိဗ္ဗတောတာအကျိုးအဲဒီအကြောင်းတရားတွေက
ยุติยาเลยที่ได้จากอภิญญาการยาที่เดียวกูดีมากจังเดียวกูดูไปอยู่ทันจังเดียวมากูดูไปอยู่ทันหรอกูเดินชาเลยมามาบ้าอู้ใช่ยาเดินชามาหรอบ้ามาบ่ถ้าคุณเอาวิธีเนี่ยเช่นเดียวกันนะต้องยาสกุลเปลี่ยนตัวไหนนับยังไงต้องยาสกุลบาลีตะเข้าพัดยังกุฎโลดัมโมกุฎโลดัมโมกุฎลัตตาธรรมตากุฎลัตตาธรรมตาอารามนาปิสีนาปิสโยอารามนาปิสีนาปิสโยทานันดัตวาทานันดัตวาทานันตมาดิยัยดวาตีลังตมาดิยัยดวาอุปตถะกัมมังกัตวาอุปตถะกัมมังกัตวาทานันปิสเวคดีทานันปิสเวคดีปุเบตุเสนานีปุเบตุเสนานีปิสเวคดีปิสเวคดีทานาโวทเฮดวาทานาโวทเฮดวาทานาปิสเวคดีทานาปิสเวคดีติคาโคตรบงปิสเวคันดีติคาโคตรบงปิสเวคันดีโอดานันปิสาวิคันดีโอดานันปิสาวิคันดีติคาเมกาโอดเฮดวาติคาเมกาโอดเฮดวาเมกาปิสาวิคันดีเมกาปิสาวิคันดีติคาวาบุโตสนาวาติคาวาบุโตสนาวาอุตตังอเนสาโดทุกขโดอนัตตโดวิปัตตันติติคาวาปุถุสนาวากุตตังอเนสาโดทุกขโดอนัตตโดวิปัตตันติสิโตปริยญาณีนาสิโตปริยญาณีนาอุตตังสิทังตะเมกิฏาสิทังสานันติกุตลาสิตาตมิงกิตาสิตันสานันติอากาตานิสายตนะกุตลังอากาตานิสายตนะกุตลังวิญญาณิสายตนะกุตลตาวิญญาณิสายตนะกุตลตาอารมณปิสีนาปิสโยอารามนาปิสีนาปิสโยอาเกสิญญายตนะกุตลังอาเกสิญญายตนะกุตลังเอวะติญญานาติญญายตนะกุตลตานิวะติญญานาติญญายตนะกุตลตาอารามนาปิสีนาปิสโยอารามนาปิสีนาปิสโยตะละขันธะกุตละขันธะเอดีวิฏัญญาณตาเอดีวิฏัญญาณตาสิโตปริยญาณตาสิโตปริยญาณตาปุพเพนิวาทานุตติญาณตาปุพเพนิวาทานุตติญาณตายะถากัมมุปกะญาณตายะถากัมมุปกะญาณตานาคตันตญาณตานาคตันตญาณตาอารมณปิสีนาปิสโยอารมณปิสีนาปิสโยกุตโลธัมโมกุตลตธัมมตาอารมณปิสีนาปิสโย
ทานันดัตวาตีลันตมาริยัตวาอุปัฏฐากัมมังกัตวาตังกิสเวคติปุเบตุเสนานิกิสเวคติสานาวุฒเหตวาสานาปิสเวคติติขากุตระโบปิสะเวคันติโอดานันติสาวคันติติขาเมกาวุฒเหตวาเมกาติสาวคันติติขาวาปุถุสนาวากุตละอนิสสาโตทุกขะโตอนัตตะโตวิปัตตันติสีโตปริยญาณีนะกุตละสิทธะตะเมงเกตตะสิทธังสานันติอากาตานิสายตนะกุตละวิญญาณินสายตนะกุตละตะอารามนะปิสีนะปิสโยอากิสายินอากิสิญญายตนะกุตละนิวาติญานาติญายตนะกุตละตะอารามนะปิสีนะปิสโยกุตละขันธาเอทีวิดะญาณตาสีโตปริยญาณตาปุพเพนิวาตานุตริญาณตายะถากัมมุปกะญาณตาอนาคตันตญาณตาอารามณปิสีนะปิสโยวิธีปงซาที่ปาลีတော်တွေကိုวิธีชะပြတာပါနောက်တော့ကထပ်ပြောมาကလည်းဒီတဘောပဲပုံစံน่ะမดูราအတူတူပဲအဲမူရင်ပဋ္ဌာယကောစာအုပ်ကြီးတွေကစာပိုက်တွေ324ကိုသွား324အဓိပ္ပာယ်ကခုနမူရင်ပဋ္ဌာယကောစာအုပ်မှာခုနပါဠိတော်စာပိုက်ပြီးတဲ့ခါမှာဘာသာပြန်ပြပြီးတဲ့ခါမှာအဲဒီစာပိုက်တွေပါတယ်အဲ့တော့မှဥစဉ်ကဝုထိပုံစံရှာပြန်အဲ့တော့ဂုဏကပြောခဲ့တာတွေနဲ့ဒီဟာနဲ့အတူတူပဲပြောပုံချင်းတော့မတူဘူးအဓိပ္ပာယ်ကတော့အတူတူပဲကုသိုလ်ဓမ္မတိတဲ့စာဒီစာဖတ်တဲ့အခါနားလည်အောင်ဒီစာပိုက်ကိုရှင်းပြကုသိုလ်ဓမ္မတိဆိုတာကုသလောဓမ္မကိုပြောတာကုသိုလ်ဓမ္မအာဆိုတာကုသလတ္တဓမ္မတ္တအရမဏတ္တိဖြင့်ခြေစပြုတယ်ပြုသည်ဆိုတာအရမဏပိစေနပိစယောကုသလောဓမ္မကုသလတ္တဓမ္မတ္တအရမဏပိစေနပိစယောဒါဟုဗမာလိုပြန်တော့ကုသိုလ်ဓမ္မတိကုသလောဓမ္မအာအရမဏတ္တိဖြင့်ကျေစုဓမ္မကုသိုလ်တရားသည်ကုသလတ္တဓမ္မတကုသိုလ်တရားအာအာရမဏပိစေနအာရမဏတ္တိဖြင့်ပိစယောကျေစုပြုသည်ဟောဒီဖြစ်ပါပိစယောကျေစုပြု၏ပါအဲ့ဒါလေးကိုရှင်းပြတယ်ဘယ်တို့ကျေစုပြုသည်နည်းဟူမူကားတဲ့နော်ဒီတော့အကျေရှင်းပြမှာအာနာပါနာအစရှိတော်တဲ့အာနာဆိုတာထမင်းစားစရာပါနာဆိုတာအဖြော်ရည်တောက်စရာဒါနဝတ္ထုဆိုတာလူပဲပစ္စည်းပေါ့နော်လူပဲပစ္စည်းဆိုတာစားစရာလည်းဖြစ်နိုင်တယ်တောက်စရာလည်းဖြစ်နိုင်တယ်ထမင်းလူတော်စားစရာအဖြော်ရည်လူတော်တောက်စရာဆက်ပြားခဲ့လူမဲမျက်နှာမျက်နှာတုပ်ပေါ်ကလူမဲစာရေးခဲတံနေလူမဲ့အဲဘာပဲဖြစ်ပေါ့နော်အစရှိတော့ဆိုတာအဲ့ဒါကိုပြန်လူစရာပစ္စည်းဝတ္ထုကိုဒါလူစရာတွေဘာလဲဆိုတာကိုပြောပြတာအာနာပါနစားစရာတောက်စရာအစရှိတော့လူပဲတော့ကိုတဲ့လူပြီးပြီပရိစ္ဆာကစေရနာဆိုတာစွန့်ကျဲတဲ့စေရနာကိုပြောတာ
วิตรณะสิรณาสว่าสินเจริญสิรณาวะเนาะอาลောบะဖြစ်တော့လောဘะစင်ကြယ်သွားတာနော်ပရိစ္ဆာကစိရဏဝိသောရဏစိရဏပြန်ထမ်းတော့ကာမကုသိုလ်ဒီပြန်ထမ်းတော့ဆိုတာအဓိကကြံတော့လို့ပြောတယ်အဓိကကြံတော့ခေါင်းဆောင်တော့နော်လှူတဲ့ကာမရတယ်နော်လှူလို့တဲ့စိတ်လှူလို့တဲ့စိရဏပြန်ထမ်းတာပေါ့အဓိကကြံတော့အဲ့တော့ပါဠိလိုရေးတော့ပရိစ္ဆာကစေရနာပြထမ်းတော့အဲ့လှူလိုက်တဲ့ကမှာလောဘလေးပုံသွားတာပေါ့အလောဘစိတ်ကလေးစင်ကြယ်သွားတော့ဝိသောဒနာစေရနာပြထမ်းတော့ကာမကုသိုလ်ဒီအဲ့စာလိုရေးလို့ဒီလိုဖြစ်နေတော့ဘယ်လိုပြောမယ်ဆိုရင်လှူလိုက်တယ်အဲ့လှူပြီးတဲ့ခါမှာအဲ့ဒီလှူစဉ်ခါကဖြစ်တဲ့စိတ်ကလေးကိုပြန်ပြီးတော့စဉ်းစားတယ်အဲ့ဒါကိုဆင်ကျင်တော့ကာမကုသိုလ်အားလှူပြီးတဲ့အခါမှာနော်လှူတဲ့ကုသိုလ်လေးကိုပြန်စဉ်းစားတော့လှူတဲ့ကုသိုလ်ဒီပြန်စဉ်းစားတဲ့ကုသိုလ်အားဒီဟာကအကြောင်းတရားကိုပြတဲ့စာဒီဘက်ကအားကအကျိုးတရားကိုပြတဲ့စာဒါပစ္စည်းဒါပစ္စည်းဥပ္ပံပစ္စည်းလှူလိုက်တယ်အဲလှူတဲ့ကုသိုလ်လှူတဲ့အချိန်မှာကုသိုလ်လေးဖြစ်သွားတယ်အဲ့ဒီကုသိုလ်လေးကိုပြန်စဉ်းစားတယ်လူစဉ်ကတော့ဝမ်းတာတဲ့စိတ်ကလေးဖြစ်နေပါအဲ့ဒီစိတ်ကလေးကိုလှူတဲ့စိတ်ကလေးကိုကြည်နိုးတဲ့စိတ်ကလေးကိုပြန်စဉ်းစားတဲ့အခါမှာအစဉ်းစားခံရတာလည်းကုသိုလ်ပဲစဉ်းစားတာလည်းကုသိုလ်ပဲသာဝပါဠိတော်မှာကျတော့ဒါနံတတဝတံပစ္စဝေခတိအလှလှပြီးတဲ့အခါမှာအဲ့ဒီအလှကိုပြန်စဉ်းစားတယ်လှူတာလည်းကုသိုလ်ပဲပြန်စဉ်းစားတော့လည်းကုသိုလ်ပဲကုသိုလ်ကနေကုသိုလ်ကိုကျေးဇူးပြုတယ်ကုပေါ့နောက်သီလံတမာတိရိတ်တော်တံပစ္စဝေခတိသီလဆောက်တည်ပြီးရင်လည်းသီလကိုပြန်စဉ်းစားတယ်မနေ့က၅ပါးသီလဒီနေ့၅ပါးသီလလုံနေပါနော်ဒီနေ့ပြန်စဉ်းစားတယ်၅ပါးသီလလုံနေ10ပါးသီလစောက်တယ်လေဒီနေ့10ပါးသီလစောက်ပြီးလိုက်တယ်စဉ်းစားကြည့်တော့လုံနေပါနော်10သီလကိုပြန်ပြီးတော့ဆင်ကျင်တဲ့အခါသီလစောက်ပြီးစဉ်းကလည်းကုသိုလ်ပဲအဲ့ဒါကိုပြန်စဉ်းစားတော့လည်းပဲကုသိုလ်ပဲကုသိုလ်ကနေကုသိုလ်ကိုကျေးဇူးပြုတယ်သီလကုသိုလ်ပါဒါအောင်ရေးတာလားဒီစာပိုင်းလေးကပင်စသီလဆိုတာ၅ပါးသီလကိုပြောတယ်ဒတင်ကသီလဆိုတာ10ပါးသီလဒတက30အင်္ဂအင်္ဂပေါ့10ခုပါတဲ့သီလစောက်တည်ကြည့်ပြီနော်စောက်တည်တဲ့ဆိုတာဒီနေ့သူတို့ကအတမတတ်ပါအောင်သူတို့ကဥစ္စာမကိုးပါအောင်10ပါးဆိုလဲဒီနေ့ညစာမစားပါအောင်မြင့်မြတ်တဲ့နေရာမအိပ်ပါအောင်ပြင်းရှင်းဆိုတာတွေတည်တိုင်းမဟုတ်တိုင်းမလုပ်ပါအောင်ဒါလိုမျိုးစောက်ပြီးလိုက်စောက်တည်ပြီးတော့သူကုသိုလ်ရပါတော့အဲ့ဒီကုသိုလ်ကိုတဲ့ဆင်ကျင်တော့အခါအစင်းစားခံရတဲ့ကုသိုလ်သည်ဒီမှာပင်စပင်စသီလဒတင်ကသီလစေရနာပြဋ္ဌာန်းတော့ကာမကုသိုလ်သည်ပြဋ္ဌာန်းတယ်ဆိုတာသီလစေရနာခေါင်းဆောင်တဲ့ကာမစေကိုပြောတာပဲ။နာဆင်ကျင်သောကာမကုသိုလ်အားတဲ့။အစင်းစားခံရတာလဲကုသိုလ်စိတ်ရှိပါပဲ။စင်းစားတဲ့စိတ်ကလည်းကုသိုလ်စိတ်ရှိပါ။ဒါနသီလဘာဝနာလူတွေလုပ်တဲ့ကုသိုလ်ကသုံးမျိုးပဲရှိတာဟုတ်။ဒါပဲလှူဒါနပဲ။လှူသမျှဒါန။သီလမှန်တယ်များသီလပဲနော်။ကိုယ်ရင်သီလယဟန်သီလငါးပါးသီလဥပုပ်သီလသီလပဲဘာဝနာတဲ့ဒါနသီလလည်းမဟုတ်တဲ့တရားနာတာတရားထိုင်တာအားရဘာဝနာပဲဒါနပဲပြောပြော
ตีลาเวเปียวๆภาวนาเวเปียวๆมากุโดเซ7บาเวဖြစ်တာทานะတော့လည်း7บาပဲมากุโด7บาวันเมวันตาလို့ရင်တောမနာတာဝန်တာတဲ့သဘောမပိုင်ဥပေက္ခဉာဏ်ပိုင်ဉာဏတံပြုဒါကုသိုလ်မှန်သိရဆိုဉာဏတံပြုကုသိုလ်မှန်မသိဘူးဆိုဉာဏဝေပြုစိတ်ထက်တိုင်အတ္တင်္ခာရိကစိတ်မထက်တောင်ဆိုတတ္တင်္ခာရိကဒီရှင်မျိုးပဲဖြစ်တာဒါနတော့လည်းဒီရှင်မျိုးပဲသီလဆောက်တည်တဲ့ဒီရှင်မျိုးပဲတရားအထုတ်လည်းဒီရှင်မျိုးပဲသောတာပန်ဖြစ်ကံဒီတရားအထုတ်လည်းဒီရှင်မျိုးပဲရှင်မျိုးမှာတော့ဉာဏတံပြုဖြစ်ဖို့များတာပေါ့ဒါနသီလဘာဝနာပေါ့ဘာပဲတော့လို့ဒီရှင်မျိုးပဲဖြစ်တာအည်တွေးတော့ကွာတာပေါ့ဒါနကုသိုလ်လုပ်တဲ့အချိန်မှာဖြစ်တဲ့မဟာကုသိုလ်7ပါးအထက်သီလစောင့်တည်တဲ့အချိန်မှာဖြစ်တဲ့မဟာကုသိုလ်7ပါးပုံမြတ်ပူအားကောင်းသီလစောင့်တည်တဲ့အချိန်မှာဖြစ်တဲ့မဟာကုသိုလ်7ပါးအထက်တရားထုတ်တဲ့အချိန်မှာဖြစ်တဲ့မဟာကုသိုလ်7ပါးပို့ပြီးတော့အားကောင်းအဲ့လိုတော့ကွာတယ်အင်အားပဲကွာဒါပေမဲ့ရေအတွက်ပုံအားဖြင့်အရာကောက်ပုံအားဖြင့်အတူတူပဲဒါနလည်းမဟာကုသိုလ်7ပါးသီလဆိုရယ်မဟာကုသိုလ်7ပါးဘာဝနာဆိုရယ်မဟာကုသိုလ်7ပါးဒါတွေကိုပြန်စစရတယ်မဟာကုသိုလ်7ပါးပဲအဲ့ဒါဒါနလုပ်လိုက်တယ်ပြန်စစရတယ်ဆိုရယ်ရှိကမဟာကုသိုလ်7ပါးကိုနောက်ကမဟာကုသိုလ်စိတ်နဲ့တည်တာရှိဝေထီမှာဖြစ်ခဲ့တဲ့မဟာကုသိုလ်စိတ်တွေကိုနောက်ဝေထီမှာဖြစ်တဲ့မဟာကုသိုလ်စိတ်နဲ့တည်တာအဲ့တော့ရှိကဒါနသီလလုံးစင်ခါမှာဖြစ်ခဲ့တဲ့မဟာကုသိုလ်တွေကအကြောင်းတရားပြန်စဉ်းစားတဲ့မဟာကုသိုလ်ကအကျိုးတရားဒါကိုပြောတာပင်စသီလတသင်္ကသီလစေတနာပြဋ္ဌာန်းတော်တဲ့ပြဋ္ဌာန်းတဲ့ဆိုတာသီလစောင့်တည်တဲ့အနေနဲ့ဖြစ်တဲ့ကုသိုလ်ပေါ့လှူတဲ့အနေနဲ့ဖြစ်တာကြတော့လှူတဲ့စေတနာဝိသောဒနာစေတနာပြဋ္ဌာန်းသောကာမကုသိုလ်ဒါသီလစောင့်တည်တဲ့အနေနဲ့ဖြစ်တဲ့ဟာကြတော့ဟာသီလစေတနာပြဋ္ဌာန်းသောကာမကုသိုလ်သီလစောင့်တည်တဲ့အနေနဲ့ဖြစ်တဲ့ကုသိုလ်ပေါ့အဲဒီကုသိုလ်ကိုဆင်ခြင်တဲ့အခါမှာနော်ဒီကုသိုလ်ဒီဆင်ခြင်ခံရတဲ့ကုသိုလ်ဒီအကြောင်းတရားဆင်ခြင်တဲ့နောက်ထပ်ဖြစ်တဲ့ကုသိုလ်ဒီအကျိုးတရားဒါကိုရေးတယ်ပင်စသီလဒသင်္ကသီလစေတနာပြဋ္ဌာန်းသောကာမကုသိုလ်ဒီဆင်ခြင်သောကာမကုသိုလ်အားအရမနာတတိဖြင့်ကျေးဇူးပြုသည်နောက်တော့ကဥပုပ်ပေါ့နော်အဲသူကသီလကိုနှစ်မျိုးပြောတာရိုးရိုးအဲဥပုပ်ကိုတိတံပြောလိုက်တော့ခြံတဲ့သီလကိုကျတော့သီလံတမာတိရိတ်တဝါထဲမှာထည့်တယ်အဲဥပုပ်သီလကိုကျတော့ဥပောသရကံမံကတ္တဝါလို့သုံးတယ်အဲဥပုပ်အထင်ကဥပုပ်ပေါ့ရှင်းပါသီလဟိုစောက်တည်ကြည့်ပြီရှင်းပါသီလစောက်တည်ရပြီးတော့အထင်ကဥပုပ်စေတနာပြဋ္ဌာန်းတော့ကာမကုနေဖြစ်တဲ့ကုသိုလ်ကိုဥပုပ်စေတနာပြဋ္ဌာန်းတော့ကုသိုလ်လို့သုံးလိုက်တယ်အဲ့ဒါကိုပြန်ဆင်ခြင်တဲ့အခါကျတော့ငါဒီနေ့ဥပုပ်ရတယ်လို့ဆင်ခြင်လိုက်တဲ့အခါမှာဥပုပ်ကုသိုလ်သည်အကြောင်းတရားအထင်ကဥပောသတ္ထစေတနာပြဋ္ဌာန်းတော့ကာမကုသိုလ်သည်အကြောင်းတရားပေါ့ဆင်ခြင်သောကာမကုသိုလ်အားဒီနေ့ဥပုပ်ရလိုက်တယ်လို့စဉ်းစားတယ်အဲ့ဒါဆိုလို့ချင်းကုသိုလ်ပေါ့နော်အစစသာခံရတယ်ကုသိုလ်စစသာလည်းပဲကုသိုလ်နောက်ပိုက်ကျတော့ပါလိမ့်မယ်ကုသိုလ်ကနေအကုသိုလ်ကျတော့သီလကိုငါလို့ဆွဲလန်းနေဆိုရင်တော့အကုသိုလ်ဖြစ်တာပေါ့သီလကိုသီလလိုပဲသိတယ်သီလဖြစ်သွားတယ်ဒီလိုပဲသိတယ်ဆိုရင်အဲသီလစောင့်တည်ပြီးတဲ့အခါမှာသီလကုသိုလ်ဖြစ်သွားတယ်လို့သိလိုက်တယ်ဆိုရင်အဲရှေ့ကဖြစ်သွားတဲ့ကုသိုလ်ကအကြောင်းနောက်ကဖြစ်သွားတယ်လို့သိလိုက်တဲ့ကုသိုလ်ကအကျိုးဒါတော့ဇံကိုဇံရပြီးတဲ့အခါပေါ့နော်မဟေကိုကုသိုလ်ဇံမထား၍မဟေကိုကုသိုလ်ဇံဆိုတာဇံကုသိုလ်တွေကိုပြောတာရူပကုသိုလ်ဇံ၅ပါးပထမဇံဒုတိယဇံတတိယဇံသုတ္တဇံရူပကုသိုလ်၅ပါးပေါ့နော်အရူပတွေကအာကာသနိစေရဏဝိညာဉ်နိစေရဏအာကိဉ္စဉ္ညာယရဏနေဝတိညာနာတိညာယရဏအလုံးပေါင်းဇံ၉ပါးရှိတယ်မဟေကိုကုသိုလ်ဇံဆိုတာစံကိုပါပါယဟန္တာဆိုရင်ကရိယာယဟန္တာမဟုတ်သေးဘူးဆိုရင်ကုသိုလ်အခုကကုသိုလ်ကိုပြောနေတာဆိုတော့ယဟန္တာမဟုတ်သေးတဲ့ပုဂ္ဂိုလ်မှဖြစ်တဲ့မဟေကုသံရသွားပြီးရပြီးတဲ့အခါမှာအဲ့ဒီဇံကိုပြန်ပြီးတော့ဆင်ကျင်တယ်ဆင်ကျင်တဲ့အခါမှာဆင်ကျင်တဲ့အခါမှာတော့ကာမကုသိုလ်ပဲဖြစ်လာအဆင်ကျင်ခံရတာကတော့ဇံစိတ်ပေါ့နော်ဇံစိတ်ကိုရိုးရိုးမာကုသိုလ်စိတ်၈ပါးနဲ့သိတယ်ဇံစိတ်ကုသိုလ်ကအကြောင်းပဲမဟာကုသိုလ်စိတ်၈ပါးကအကျိုးပဲအရမဏတတ္တိနဲ့ကျေးဇူးတာမဟာကုသိုလ်စိတ်၈ပါးဇံကိုဆင်ခြင်တဲ့အခါမှာမဟာကုသိုလ်စိတ်၈ပါးသည်ဇံလေးတွေကိုတိပြီးတော့ပေါ်လာရတာဇံစိတ်ကလေးတွေကိုတောင်းဝေးလို့အသုံးပြုပြီးတော့မဟာကုသိုလ်စိတ်လေးပေါ်တယ်ဇံစိတ်တွေကိုကြိုးရမ်းလို့အသုံးပြုပြီးတော့မဟာကုသိုလ်စိတ်ကထလာရတာ
แล้วก็สันสิทธิ์จะจังเลยอ่ะตู้กูตีเลยมาคุดสิทธิ์กามาคุดสิทธิ์จูเลยอ่ะแผ่นนี้เนี่ยจังจูพี่นี่นะเลยส่วนอารามนาตัดดีเนี่ยจังจูพี่นะอารามนาตัดดีเป็นจีซูพี่เวดีนะปู่เวดุสัยนั้นเป็นสวัสดิ์ดีอ่ะเชื่อกันพี่เขยเลยหาเลยกูยังพี่เราเอาไม่เลยนะปู่เวดุสัยนั้นเลยกูบีเกเรียบีเกเรลาบีเกเรเนี่ยอารมณ์อยู่อะไรแบบนั้นนะทีละสาวดีเลยงานมันนี่ก็รู้ว่าอุโบยาไรเดียมันนี่ก็รู้ว่าอุโบสาวดีไรเดียมันนี่ก็รู้ว่าอุโบกูดูพี่ว่าเลยตัวที่ลูกเชนเชื่อกันพี่เขยเลยทีละอุปยันเซนาทีนี้อุโบสาวเนี่ยนี่กงานนี้มาฮะทีนี้อุโบยาเลยตัวที่ไรเดียสูงเชนอุโบทีละกูเซนาเนี่ยรู้กันมันนี่ก็รู้ว่าอุโบทีละยาเกเรลูกเซนาลูกเชนเช่นเจ็ดวิกาลาวิกาเนตวิกาถ้าเราปาลิโลปุ๊บเวทุสัยนานิพมาโลบาลาเดนไลดอเช่นนั้นเลี้ยเจ็บอยู่อากงพีโดลบาลาเดนเลยเช่นง่ายยากเลยดูแลพ่อแม่ส่วนเช่นง่ายยากเลยเช่นง่ายสุดาตัวเช่นเจ้าก็สั่งอยู่เลยเช่นเจ้าก็ลูดานเกเรลูดานาเช่นเจ้าก็ชอบดีเกเรดีละอู๋งาวันเนี่ยเสบ้าบ่เนาะไอ้ยังจะก้าวสู่ดีกันเลยอาทิตย์ก็อุบัติการแต่เอร่าดีกูสิ่งเจเนียขามาเลยเนาะยังโน้มลูกเฮเร่ฐานะกูดูยังโน้มลูกเฮเร่ตีลากูดูยังงาลูกเฮเร่ก้าเนาะถ้าจังเดียวเลยเช่นไอ้ลิจจูอากงบีดอยังนี่ก็ลูกเฮดอหรือเปล่ายังลากันลูกเฮดอยังนี่ก็ลูกเฮดอลูกานารีทีละรีอาจจะงั้นอุบัติธรรมอันนี้เนี่ยพี่เขยเนี่ยกู้ดูรีดีอยู่นะยันล้านเนี่ยเดียวปกติกู้ดูสิคลีย์จังเดียวไหมตู้กูเปลี่ยนเส้นซาร์อ่ะเส้นซาร์เนี่ยกู้ดูสิกันมากู้ดูสิเชื่อบ้างอารมณ์น่าบิสเนี่ยจีซูบิวเลยอ่ะยันรู้ว่าเป็นเนี่ยเบียร์คารุงอ่ะงั้นรูปยาเตะบุเรย์เอร่าลูกเปลี่ยนไม่ยันเลยค่ะมาสกายาด้วยเนาะพยาธิอะไรเปลี่ยนไม่ยากเลยพยาธิอะไรเนี่ยยิ่งเสียดีนะไม่ยากเลยเดี๋ยวรู้เปล่าไอ้นี่ดูรู้ว่าอะไรอะไรก็ไม่ยากเลยเดี๋ยวรู้ไม่เปล่าไอ้เรากูมาวุฒิพิเศษเนี่ยจีเมสรู้เช่นเนาะไม่ยากเลยใช่ไหมพี่ตัวเลยสิ่งเสียงอ่ะมโนรราวุฒิสองคนจีเมสบางคนไม่ยากอะไรส่วนไอ้ที่ยิ่งเสียไปเลยรู้เสียงข้ากับพี่แค่เด็กกูดูสิคลีกูไม่ยากเลยไอ้กูดูสิกันเลยมากูดูสิชิบาเลยกูล้อเล่นไม่ยากเลยสิกันเลยมากูดูสิเชื่อบ้างเลยยังน้องงาพี่เขยเลยกูดูสิคลีกูล้อเล่นปนี่เลยกูดูสิคลีอ่ะตีบีดอกบอลละยังน้องงาพี่เขยเลยกูดูสิกันจังเดียกูล้อเล่นพี่เลยกูดูอ่ะจูเดียสิ่งเดียวกามากูดูอ่ะกามากูดูดียังน้องงาพี่เขยละเชื่อไหนพี่เขยรอกูล้อเล่นพี่เขยรอกูเส้นทางนี้เลยกูดูสิอ่ะวะอารามนัตตินะจีซูบิวเลยเด็กข้าวสวัสดิ์ตัวดำมันพวกกูรู้ดีเด็กข้าตัวดำเด็กข้าสุรสลงเนี่ยตัวดำสุรสลงอ่ะดูดูเว้ยได้ไหมเด็กข้าสุรสลงอ่ะสกลุ่มเด็กข้าสุรสลงเนี่ยมาตะการะกันไปอันนากันไปแต่ยังรู้ว่าเด็กข้าวสวัสดิ์ตัวดำสวัสดิ์สุรดูเรื่องอะไรอีกเว้ยใช่เด็กข้าสุรสลงเนี่ยตัวดำสุรสลงอ่ะดูดูเว้ยติขาสุริยเทมาโรตอดาบันตะกุเรมุตะการะกันเลติขาอนาการะติขาดังนั้นติขาอุสวาโรตอดาบันโรดีถ้าปุกุยญุนะตอดาบังกุโตโกสังเจเนระบากุโตเลยส่วนกุตระบุกิสัตตะโตกามากุโตกิสัตตะเดสระกุตระบุอโลโลเดลุจวนะเซนซาเรสิกากูดูเสบกูดูรู้สึกว่าญาณตามเบี้ยวเว็บเช่าเว็บเบี้ยวดอกพิโรมีอ่ะกูดูรู้ก้ากูดูรู้ลุลุกเดี๋ยวสาวบาดเจ็บอะไรส่วนผู้ทุจริตเนี่ยอริยะอันเว็บเช่าไปกูดูรู้สิตอนได้ประเดี๋ยวแม่ยังใช่ไหมกูดูรู้พี่ละกูดูรู้พี่เห็นได้ผู้ทุจริตเนี่ยน่าสงสัยเลยเว้ยอริยะตอนได้ประเดี๋ยวแม่ป่วยอะไรอริยะเนี่ยอยู่มา
ตัวกฎระเบียบก็ปุรุษเองนั่นเองชอบไปเลยเนาะไปรอมาปุรุษเองไม่ใช่หรอกอะไรอย่างนี้ก็ยากไปตัวบาดีเลยส่วนนี้บางคนดีเลยพอเรื่องสิ่งก็รู้ตัวสิแล้วตอนนั้นบางทีบีเจข้ามาตัวเอสิ่งที่มาพอตอนนั้นสิ่งนั้นหรอกกฎระเบียบเลยว่าสิ่งนั้นมีเออแล้วมีกฎระเบียบก็สิ่งนั้นมีเลยสิมากฎระเบียบก็อายุที่ยาวไปอะไรมาสิ่งนั้นเลยสิ่งก็ตาโคตรเร็วเซนซาร์เลสัยก็มาคุดอสัยมาคุดอสัยวิธีปฏิบัติเนี่ยส่วนมโนรราวิสันสองคนเจียมโคตรเร็วกิจการได้คุดอสัยก็จังเดียร์ตู้กบียนตีเลสัยก็จูเดียร์ตอนแรกมันส่วนคนเรื่องบุคคลเราแต่การการนั้นการจะรู้ว่าเรียบสบายเรียบสบายที่เด็ดเวจ้าแต่การการมีนั้นการมีไม่ใช่การสิ่งกูจะรู้คนเรื่องบุคคลมาขอเราวอร์นลูกคนไหนชูเส้นอะไรรู้ได้ไหมยังวอร์นลูกคนเราอะไรสิ่งเลวเปลี่ยนดีรู้เส้นอะไรข้ามาเส้นอะไรข้ามาถ้าเส้นสายเลยก็เนาะที่บอกกูเลยก็ที่วอร์รังก็เส้นสายเลยวอร์รังก็เป็นมาพิจารณาเลยส่วนตะการะกันพิจารณามาตะการะกันมีเมสเซจคลิปพิจารณาไอ้เมสเซจเชื่อมาวอร์รังส่วนเชื่อวอร์รังส่วนเซจคลิปเชื่อวอร์รังเซจบีมาเมสเซจบอลนาการพิจารณามาเลยนาการมีเมสเซจเชื่อมาวอร์รังส่วนเซจเชื่อไอ้วอร์รังก็ภาษาเลยส่วนมาคุดอเซจยานาตันเดียวเซจไปพิจารณาเอริวอร์แองก์สัญญาเนี่ยค่ะมันมาคุดอสัยพี่เลยสัญญาสัญญาวอร์แองก์ลูลูเดคุดอสัยกับอาจารย์สัญญาเนี่ยมาคุดอสัยชิบาวะตัวอาจูเดียนะเด็กเอาส่วนตัวเลยตัวดับันตะการะกันนากันบุกรุดีตัวดับันถ้าปกูยิ่งนะเผื่อปกูมาพิจารณาเอาไว้ตัวบาลูได้เช่นไรส่วนสิ่งที่เราขาดบาวสิ่งที่นั่นบาวสิ่งที่นั่นส่วนมีมีรู้ยากตัวไม่กูไม่ใช่บ่เลยบ่พี่เองพิจารณาเออมีมีรู้ยากตัวไม่กูไม่ยากนี่ใช่ไหมไม่กูสิ่งที่เราไม่ยากไม่ยากรู้มาสิ่งที่เราไม่ยากไม่ยากพี่เลยข้ามานั่นก็การเปลี่ยนวิธีสื่อสารไม่ยากอะไรก็ตัววิธีไม่ยากเราเปลี่ยนสื่อสารอะไรก็ตัววิธีไม่ยากดีมาไม่ยากอะไรวิธีดีมาไม่กูเปลี่ยนสื่อสารเลยอ่ะแล้วเราก็ไม่มาทายวิไม่ยากอะไรสื่อสารดีมาแล้วเราไม่มาทายวิตัวเองเราไม่สุราคิดเราตัดเดือดเลยที่เป็นยังไม่ใช่บ่อยตอนนี้บางคนมีนะที่ไม่ใช่เนี่ยจะเช่าที่ดูมีนี่บางคนไปที่ดูยังแล้วยาปีแรกมาเมสเซจกูเปลี่ยนสัญญาเนี่ยขาดจ้าเราเมดีเนี่ยสัญญาเนี่ยกามากูดูไม่มียาตัวเมดีส่วนตัวดาบังก์สัญญาตัวดาบดีไม่กูสัญญาตะการะกังก์สัญญาตะการะกามีไม่นากังก์สัญญานากามีไม่ตัวดาบังสัญญาลูกเสียงตัวดาบดีไม่ดีสัญญาเนี่ยยานัตตันเบียวไม่กูตีเนาะยานัตตันเบียวเนี่ยมาตีดูยังมากูดูยานัตตันเบียวเลยบ้าอารามนั่นเลยจีจูบเลยตะการะกังเลยตัวยาเรามักสัญญาเนี่ยข้ามาแต่การการมีแม้การจองเดียร์สัญญาเนี่ยยานัตตันเบียวมาคุดว่าจูเดียร์ตอนยานัตตันเบียวมาคุดว่าสิ่งเลียแต่การการมีแม้สิ่งเลียวต้องเวทเดือดไฟจูรันเดือดไฟต้องพิวีรอตัวโบราณตู้กูอายุพิวีรอท่าละอะไรลูกจ้าถ้ากูอารมณ์น่าเป็นสัญญาจีสิบเลียลูกจ้านาการบุกสัญญาเนี่ยนาการมีแม้กูสัญญาเราสัญญาเสียก็นาการมีแม้สัญญาเลยสิ่งก็มาคุดว่ายานัตตันเบียวสิกูดูที่ยากูอันนี้สัตว์ดูกันน่าด่าวชูเลยบ่วิปัตนาชูเลยที่ข่าวปุโรสนาวาปาลีมาที่ข่าวโบกูเนี่ยปุโรสินโบกูรู้ดีที่ข่าวสุราตอดาบันตะการะกันน่ากันปุโรสินสุราตอดาบันมาพิจารณาโบกูเลยบ่ที่โบมากันกูดูกูสั่นเนาะ
มากุโตใช่ใช่ป่ะน่ะฐานะก็ไม่รู้รู้ใช่มั้ยมากุโตเว้ยขึ้นได้ตีละเนี่ยมากุโตเว้ยเตียฉายเนาะเลยมากุโตเว้ยขึ้นได้ไอ้นี่มากุโตเนี่ย now ฌานยะในคํามาขึ้นได้รูปกุโตฌานยะในคํามาขึ้นได้อรูปกุโตเนาะฌานกุโตเนี่ยကိုယ်စံတော့ခုစာသင်တရားအားထုတ်တရားနာလုပ်တဲ့အချိန်မှာဖြစ်တဲ့မဟာကုသိုလ်အဲ့ဒါကိုတေဘုံမကကုသိုလ်လို့ခေါ်တယ်။မဟာကုသိုလ်၈ပါးကိုကာမကုသိုလ်လို့ခေါ်တယ်။ဇံက၂မျိုးပေါ့။ရုပ်ရှိတဲ့ဗြဟ္မာပြည်ကိုရောက်စေနိုင်တဲ့ရူပကုသိုလ်။ရုပ်မရှိတဲ့အရူပဘုံကိုရောက်စေနိုင်တဲ့အရူပကုသိုလ်။အဲ့ဘုံ၃ပါးပေါ့။ကာမဘုံ။ဦးစံတို့ရတဲ့ကုသိုလ်ကဗြဟ္မာပြည်ရအောင်မလုပ်ပေးနိုင်ဘူး။ဖခင်ကဘလောက်ပဲတည်းတယ်၈၄၀၀။တိရိဓမ္မတောကမီဒီရမ14000ရေကံမ14000ဇီရီပေါင်း14000ဘလောက်ပဲဇီရီတွေမရေမတွက်နိုင်အောင်တည်လဲအဲ့ကုသိုလ်ကအာဇမတိရအောင်မလုပ်နိုင်လူပြင်းနဲ့ပြီးအကျင့်ကျင့်ရအောင်လုပ်ကာမကုသိုလ်ကကာမဘုံကိုပဲအကျိုးပေးတယ်ဇံကုသိုလ်ကဇမတိရအောင်လုပ်ပေးတယ်ဇံကုသိုလ်ကလည်းအာဒီလူဖြစ်အောင်မလုပ်နိုင်အာလူဖြစ်ပြီဆိုရင်သူကကာမကုသိုလ်နဲ့ဖြစ်ရတယ်အရူပဇံကလည်းအရူပဘုံကိုရောက်အောင်လုပ်တယ်အရူပဇံနဲ့လည်းရူပဘုံကိုသွားလို့မရအဲလိုမျိုးဘုံနဲ့တတ်မှတ်လိုက်တဲ့အခါမှာကုသိုလ်၃မျိုးပေါ့နော်တေဘူမကကုသိုလ်ကာမကုသိုလ်ရူပကုသိုလ်အရူပကုသိုလ်အဲကုသိုလ်ကိုအနိစ္စဒုက္ခအနတ္တဝိပဿနာရှုသောအခါတဲ့နော်အဲရှုခြင်းနဲ့စိတ်ကလေးကိုရှုခြင်းနဲ့လို့တရားမှတ်တယ်အဲရှုတဲ့အခါမှာလည်းလှူတဲ့စိတ်ကလေးကိုလှူတယ်လှူတယ်လို့တရားမှတ်လှူတယ်လို့ပဲဖြစ်ဖြစ်လှူခြင်းတယ်လို့ပဲဖြစ်ဖြစ်တရားမှတ်တဲ့ကံမှာမှတ်တဲ့စိတ်ကလည်းကုသိုလ်ပဲအမှတ်ခံရတဲ့စိတ်ကလည်းကုသိုလ်ပဲအဲ့တော့အမှတ်ခံရတဲ့သေဘုမကကုသိုလ်ဒီဝိပဿနာပြုသောကာမကုသိုလ်အာသာရမဏတတ္တိဖြင့်ကျေစုပြုတယ်လှူရလှူတဲ့ကံမှာလှူတယ်လှူတယ်ပေါ့လှူခြင်းတဲ့ကံမှာလှူခြင်းနဲ့လှူခြင်းနဲ့အဲ့လိုတရားမှတ်တယ်ဆိုလို့ရှိရင်အမှတ်ခံရတာလည်းကုသိုလ်စိတ်မှတ်တဲ့စိတ်ကလည်းကုသိုလ်စိတ်လိုချင်ရင်တော့လိုချင်တယ်လိုချင်တယ်မှတ်တာလိုချင်တယ်ဆိုရင်လိုချင်တာဒီအကုသိုလ်လိုချင်တယ်လို့မှတ်တဲ့စိတ်ဒီကုသိုလ်အဲ့ဒါကတော့အကုသိုလ်ကနေကုသိုလ်ကိုခြေစပြုတာအခုကကုသိုလ်ကနေကုသိုလ်ကုသလောဓမ္မကုသလတ္တဓမ္မတာပါဠိမှာကြတော့သိခာဝါပုရောဇနာဝါကုသလံအနိစ္စတော်ဒုက္ခတော်အနတ္တတော်ဝိပဿနတိဒီမှာပဲရတာじゃん